มยามไอ้กิมิงเทเลมเจกไม่เทไอ้ฮุเจกมันอีกประมาณกว่าที่จะไอ้คลาบวันนี้เลยใช่ไหมเนี่ยถ้าซีจีคุยสมัยตอนนั้นคุยกอร์เมนอกมันอีกประมาณคุยกี่ออเดอร์มันขับคุยถ้าเอถ้าไอ้บออเดอร์จิกมาตรงนี้นะไอ้คุยกี่ไลน์รีบตัวงานตัวงานบัลลังก์โคตรตากุมบ้ากว่าที่กุมบ้าซัมอัตุพัลลังก์ได้กินลาบก็มีสิ่งที่คุยไอ้บอมันอีกประมาณกว่าที่ซีจีไอ้คุยกี่มวยกี่ไลน์ทำซาบมีสิ่งที่ก็ได้บันทึกไอ้คุยเนี่ยเรียนสักว่าถ้าအဲ့တော့ဖရဲထိုးဘော်ဒါဇီကိုဖိုလိုတောက်ကြရကေအိမွေးခွေမွေးကြတဲ့မှာတော့ဝစီတဲ့အရင်ချက်တောက်ကြရကေခွေအိကြီးကဲနော်ဒီဗီဒီယိုချက်တမမီကရစင်ငမ်တပိယိုင်ငမ်ငါမတမီနော်အဲ့တော့ဟိုစီအခုစစ်တဲ့တောက်လာအတွေ့ပေါ်စစ်တဲ့မိုက်တကန်တဲ့ဟိုစီကခွာဒီကီ critical vibrancy စနေဟိုစီပြစ်ချင်းဖုန်ခရီးမတစီဒီ global issue နိအမ critical vibrancy စနေအဲ့တော့စီတဲ့ခွေဂွာတီကဖိုက်တိလိုက်တဲ့အတွေ့တာကဒီမခွေစီစီတဲ့ခွေမနီပေါ်ဘွန်ဂွာချီတဲ့ဂွာတီစတဲ့မစီကွာန်တန်ဖိမ်ဒတ်သမ္ဘကြီးပြဗမ်ပွိုင်းတော်ရီဘအဒူရကတိစီဒါစမိုင်းမွေလာကတူရိုက်တာကတိအိနာဂျေစနာမခွေကြီးလိုင်ဘာခွေကြီးမက်ဒီကယ်အက်စပတ်စ်မယာမမမစီဒါခွေသမ်ဒနာခွတ်နာမွေနဖဇနာမစီယင်စန်ဒနာခွစနာတောက်ဒုကနာတဘရာအဒူလွိုင်လွိုင်နာမခွေကြီးလာကတော့ရေဟိုင်မခွေစကယူမီရှင်ဒိုမခွေစမိုင်းနာဟိုင်ဒီဘောကိုဗစ် -19 ကြီးကေရီယာဝေရမ်ဂနီနာတောက်ဝေရမ်မွေအဒူယောဖန်ဆွန်အတေအိနာဂျေစဝေရမ်မွေဟဲဘစ်ယာတီဝေရမ်မနီဟဲဘစ်ယာတီအဒူအဒူနာဟိုင်ဒီမရမ်စီနာဝေရကအခွေကြီးစီကြီးစတပ်စီဒါဒိုင်နီစဝေအမအခုစီစဉ်လိုက်ပြီးစတပ်စင်းစီအခု staff ဆူလိုက်ပြီး canteen ဆူလိုက်ပြီးအတူပမ်အခုရပ်တူပမ်မကြီးအခုရစနေ staff ချင်းများမှဆူလိုက်အတူကမိုင်းတုံးနာမခွေကိနိုစုခန်းဒနာကမိုင်းတုံးနာအခုနမခွေကမိုင်းနာဝါရီဆန်ဒနာမခွေကမိုင်းနာဆန်ဒနာမခွေချေဆန်ကမိုင်းလောက်ဒနာအခုနကမိုင်းနာမစီတောက်ချစ်တော့ဘူးတင်းနော်အတူအင်းဟိုင်ဇရီနာအခုစီဒါအခုနငန်းလေးကိုဆူလေးလေးကေတုံမစုတုံမကေတော့ဘူးတူဂါမေနောမနီပူနာဟိုင်ဘောခုကြီးလောက်ထုံထုတ်ကပရီကွေရှင်းဇေလောက်ထုံထုတ်ကပရီကွေရှင်းဇေအခုစီပီပီရောဘခွေအခုတောင်းတုံးတော့တော့ခွေကြည့်တော့ခွေမပုံဖာနာခွေတုံးကြရတယ်အဲဒါစမ်းတဲ့မှစိတ်ဟဲ့တော့မွေအိုင်းနာပြန်စရိုက်ကတ်မတူဘီနမွေဟိုင်ဒရာဘတ်ကြီးမွေနပီထရာတော့မွေနတ်စကနေဟိုင်ဘမစိလိုက်လာကနီနာဟဲ့သူရရကတိအခုစမိုင်းတုံးနာအခုပြပန်သိမဆောဆာနာလောက်ခွေပြူစိဒါခွေအခုကွာန်တန်ကြီးဖုန်းတဲ့ထံဘိုင်လို့ပေါ်ကြဒီမြေခွေကြီးမက်ဒီကယ်အက်စပတ်မြန်စိထံဘီယူမရှိနေအိုင်းနာဘမဲနမနီကိုဒါအိုင်းနာရီကွက်စ်တုံးဇလိကြီးစနတ်တကတိအခုစိမွေနာခွေအဝါဖန်တာဘကြီးဘယ်မှာမတလာကနီဇေဟိုင်းနာဇေဟိုင်းနာဟိုင်းနာမခွေလာအိဘဘုတ်ရှင်ကိုခွေလာဟဲ့ဘကြီးခွေကြီးအင်ဖော်မေးရှင်းခွေတလေရဲမွေကြက်စောင်းခရဟဲ့ဘကြီးအဒနာအီဗီဒီယိုစီအခွေအိုက်ကောနမနမစရကေပစိကွေနတီ